ክርን ሰእዮብ። ሰላም ዐለይኩም። ሐይሳም መተንስየት ክርን ሰእዮብ ዮም 5 ማዮ ሰነት 2023 ጅምዐት ቱ። እግል ዮም ለአዳለ አኽባር እግል እቅረብ እግልኩም። ክሰል ፈርስ አኽባር። ቃይድ ሐሽም ሸዕብየት አውዳዕ ሱዳን እበ ከስስ ተወደ መቃበለት ዶል ዎሮት ዴሽ ወጠኒ እት ልብል ሰማ። መነዘመት አልቅዛ አልዓለሚ አስክ ትግራይ ለትልእካ ቃሰት እግል ዶሉ እብጥርተ ህሌት። ለአባይ እስትክባር ሰማ ጸንሐኩም ተፋሲል ልተላሌ እግልኩም። ቃይድ ሐሽም ሸዕብየት ሓድረት ሓለት ሱዳን ለትከስስ ተወደ መቃበለት ሐተ ደውለት ምን ሕክም ዲክታቶር እንዴ ትባልሐት እት መርሐለት ዲሞቅራጥየት እግል ትትዐዴ ዴሽ ወጠኒ ተረት ዐባይ ቡ እት ልብል ሰምዐ። ቅዋት ድፋዕ ሐተ ደውለት እት መጦር ሸዐቦም እንዴ በጥረው፣ ምራድ ወሓዚ ሸዐቦም እግል ለአትምሞ መስኡልየት ቦም እንዴ ቤላ ዲክታቶር ኢሰያስ፣ ዴሽ ሱዳን ለዲብ ሰነት 2019 መጦር ሸዐቡ እንዴ በጥራ ለሰጀለዩ ተእሪክ እንዴ ዳግም ክም ሰምዐ፣ ወወለት ገበይ ቅዋት ድፋዕ ኤረትርያ ድድ ዲክታቶርየት እንዴ ገብአ፣ እብ ደስቱር ለትትመራሕ ኤረትርያ እግል ለአድምን ዶሩ እግል ለአግደ ክም ወጅብ ሕቡር ሀላ። ቅዋት ድፋዕ ለምን ካርጅ ለመጽእ ተደክላት ወኪደት ስያደት ወጠን እተን ሌጠ በደል ዳፌዕ፣ ዲብ ዳክል ወጠን ለልትርኤ ዝልም ወደማርመ ምኑ እግል ልዳፌዕ ለአስትህል እት ልብል ዲክታቶር ኢሰያስ እብ ሐቴ እንዴ ኢለገርስ፣ ክእነ መስል ድድ መስለሐቱ ላቱ ወዐዝ ቅዱም ሀላ። ቃእድ ሐሽም ሸዕብየት፣ ለዲብ ሱዳን ገብእ ለሀላ ሐርብ አድሕድ ምን ረዪም ታብዑ ክም ሀላ ወእደ ክም አለቡ እቱ፣ ለእግል ስኒን ለትመሰነዩ ርኢስ ሱዳን ዑመር አልበሺር ክምሰል ትበረዩ፣ ወቀድየት ሱዳን ዝያድ ድወል መንጠቀት ወዐለም ክምሰል ተሀምሙመ እንዴ ኢከጅል ተሃጋ። ቃእድ ሐሽም ሸዕብየት፣ ሐርብ አድሕድ ሽማል አቶብያ ሰላም ክምሰል አክተመ፣ ዴሹ እት መዳሊት ሐዲስ እንዴ አተዩ፣ ሸዐብ ምን ሐዲስ እት ለዐስክር ክምሰል ትረአ፣ ወዲብለ መንጠቀት ብዕድ ነዐር እግል ለክላቅ ለሐዘ ሀለ እንዴ ትበህላ ልትዋገም ክም ዐለ፣ ለዲብ አሳወሮቱ ተረት ዛይደት ለዐለት እሉ ሐርብ ሱዳን፣ ክም ሐዳስ ምሽክለት እንዴ ሐስበዩ፣ ኤረትርያመ ምሽክለት ሻባተ ህሌት እት ልብል ስመዕ ሀላ። በርናምጅ አልቅዛ አልዓለሚ ለዲብ አቅሊም ትግራይ ወዘዐ ለዐለ ቃሰት እግል ዶሉ ክም አብጠረየ ሕቡር ሀላ። መአሰሰት ቅዛ ዐለም እሊ ለሐበረት፣ አርበዕ መወዘፍ ናይለ ቃሰት ለዲብ ትግራይ ትትርኤ ለህሌት ስርቅ ቃሰት እበ ሐብረ ሐቆ ለሀበው፣ ለመአሰሰት ዲበ መሰአለት በሐስ እግል ትውዴ እንዴ ትቤቱ እሊ ቀራር ናሰት ለህሌት። መአሰሰት መነዘመት ምጅልስ ቅራን ወሰብ ሽርከተ ላተን መአሰሳት እንሳንየት፣ አትመቃርሖት ናይለ ቃሰት መስኡልየተን ክምተ፣ ለ5 ሚልዮን ምን ሸዐቡ ሻፍገት ራድኢት እንሳንየት ልታከል ህለ አቅሊም ትግራይ፣ እለ እግልንት ልሌት ለትትበህል ስርቅ ሕሉል እስክ ረክብ፣ ለእስክ ትግራይ ተአቲ ቃሰት እግል ዶሉ ክም አብጠረታ ሻርሐት ህሌት። ክልኦት ምን ሙወዘፊን ናይለ መነዘማት ምስል ውካለት አክባር አሶሼትድ ፕሬስ እተ ወደወ መቃበለት፣ እት መዲነት ሽራሮ ለሀላ መክዘን ምኑ ሌጠ፣ እግል 100,000 ነፈር ለትከፌ ቃሰት ክም ሰረቀት ሐበረው። ርኢስ ሕኩመት መወቀተት አቅሊም ትግራይ ጌታቸው ረዳ ምስል መስኡሊን በርናምጅ ቅዛእ ዐለም ፈርዕ አቶብያ እንዳ መሕበረ፣ እብ ሰበትላ እብ ኢገበያ ለትበጽሕ ወትዘበል ህሌት ሰዳይት እንሳንየት ክም ናቀሻ ልትሀደግ ሀላ። ሓይሳም መተንሴት ክርን ሰእዮብ እግል ዮም ለዳለ አክባር ዲብላ ታምም ሀላ። ምስል ክርን ሰእዮብ ትልሌኩም ሓይሳም መተንሴትና ዮም 5 ማዮ ሰነት 2023 ጅምዐት ቱ። እትሊ ናይ ዮም በርናምጅና ክልኦት መውዱዕ እንዴ ጸበጥና ማጽአምኩም ህሌና። ሰልፍ፣ ዝልም ወተህሚሽ እንዴ ልብሎ ዐለው ነዐር ሰብቦ ሐንቴ ለትብል ርእስ ለዳሌ ዘዐት ሰእዮብ። ካልኣይ መውዱዕና፣ ሸዐብ ኤረትርያ ምነ ሱዳን ተሐልፍ እቡ ለህሌት ስዱድ መራሕል ሚ ልትዐለም እት ሐንቴ ለትብል ርእስ፣ ተሕሊል እዕላሚ ወመሐልል ሲያሲ እስታዝ ዐሊ ህንዲ ካልኣይ ክፋል። መታብዐትኩም ወመሻረከትኩም ዲብ እንሴ እብ ዘዐት ሰእዮብ እግል ነንብት። ዝልም ወተህሚሽ እንዴ ልብሎ ዐለው ነዐር ሰብቦ። እለ ዮም ዲብ ከርቱም ትልዕል ህሌት እሳት እግል ስኒን ዲብ ጅኑብ፣ ሸርቅ ወቀርብ አዳም ተአፈነ ለዐለት ተ። ዲብ እለ ሱዳን ለትትበህል ብቃት አርድ ለነብር ገባይል፣ ሓክም ወመሕኩም እንዴ ገብአ ሽማልይን ሱዳን እንዴ ለሐክሞ፣ እግለ ጅኑብ፣ ሸርቅ ወቀርብ ሱዳን ለነብር ገባይል እንዴ ሀመሸው፣ ዲማ ዛልማሞት እንቶም ነብሮ ዐለው። ዝልም ወተህሚሽ ሽማልይን እግል ልትሐመል ለኢቀድረ ጅኑብ፣ ሸርቅ ወገርብ ሱዳን ለነብር ገባይል፣ ድድለ ክሩይ እት ለዐለ ዝልም ወተህሚሽ እግል ልቅነጽ ጠቢዒ ቱ። ሱዳን፣ ምን ሱዳን ትበህለት ወሕርየተ ረክበት እት ሽማልይን እንዴ ትትሐከም ነብር ዐለት ወህሌት። ሽማልይን ዲብ ሕክም ሱዳን እንዴ አስተወለው፣ ኩሉ አንዋዕ ዝልም ወተህሚሽ ድድላ ብዕድ ገባይል ሱዳን አስተክደመው። ምን እሊ ዝልም ወተህሚሽ ለትወለደ ሐረካት መሰላሕ ወነዐር ገባይል፣ እግል ሱዳን እብ ተማመ ስካብ ካልአ ነብር ሀላ። ጅኑብይን እግል ሕርየቶም ኩፋሕ መሳልሕ እንዴ አስተብደው፣ ስኒን ተሓረበው ወዲብ ደንጎበ ንዳሎም እብ እንፍሳል ደውለቶም እንዴ አክተመ፣ ትሕመቅ ወትብቀ ስያደት ለበ ደውለት አሰሰው። እንፍሳል ደውለት ጅኑብ፣ ዝልም ወተህሚሽ ሽማልይን ለወልደዩ ቱ። ዲብ ሸርቅ ሱዳን፣ ምን ሽማልይን ለትከረ ዝልም ወተህሚሽ፣ ቅቡብ ወአጎነዮት ደንጎባሁ እብ እንፍሳል ክምሰል ተምም፣ ለቀደም 10 ሰነት እብ ጅኑብ ሱዳን ለትረአየ ደሊል ካፊ ቱ። ለዲብ ገርብ ሱዳን ለሀላ ሐረካት መሳላሕ ወነዐር ገባይል፣ ምነ ናይ ሸርቅ ክም ልሰደድ ሸክ አለቡ። ዲብ ቀርብ ትልዕል ህሌት እሳት፣ ሐቆ እንፍሳል ቀርብ ምን ሽማል ሱዳን ለትቀስን ኢትመስል። እግልሚ፣ ዝልም ወተህሚሽ እንዴ ተሐለፈ፣ እት ነዐር ገባይል ዕዱይ ሰበት ቱ፣ እብ እንፍሳል ወተእሲስ ደውለት ቀርብ ሱዳን ለተምም ኢኮን። ሰበት እለ፣ ኩሉ እት ሱዳን ትትረኤ ለህሌት ሞት ወዐዛብ ለሱዳን ሐክሞ ለህለው ሽማልይን፣ ዐድል እንዴ ትጋረፈው ዝልም ሰበት ሐረው ቱ። እላ፣ ዲብ ከርቱም ሓስለት ለህሌት ፈውደት፣ ምነ ሽማልይን ስኒን ለወደው ዝልም ለትወለደት ተ። ሱዳን፣ እት ቃረት አፍሪቅያ እብ መሳሐታ አወላይት ደረጀት ትትረተብ ዐለት። ዝልም ወተህሚሽ ክምሰል በዝሐ ወጅኑብይን ክሂሉ ክምሰል አበው፣ ሐቆላ እግል ስኒን ለአትጋየሰው ክፋሕ መሰላሕ፣ ሕኩመት ሱዳን እንዴ ኢትረዴ እግል ትሳለሕ ምስሎም አንበተት። እብ ደንጎበ ጅኑብይን፣ እት ሰነት 2011 እንደ አንፈሰለው ደውለቶም አዕለነው። እብሊ ህዬ ሱዳን ምን እንክር ጅኑብ እንደ ጨረመት፣ ለዲብ ቃረት አፍሪቅያ እብ መሳሐታ አወላይት ደረጀት ትትረተብ ለዐለት ሱዳን፣ ሳልሳይት ደረጀት ረተበት። ሱዳን እብ መዋርድ ጠቢዒመ ሰኒ ርዝቅት ተ። እሊ ዲብ ሱዳን ለሀለ አርዛቅ ጠቢዐት ምኑ ክም መሰል፣ ለእብ ምግብ ከርቱም ለልሐልፍ ነሀር ኒል ሌጠ ምን እንነሲ፣ ነሀር ኒል ኢኮን እግል ኩለ ሱዳን፣ እግላመ እብ ምግበ ለልሐልፍ ከርቱም ማይ ሲቶ እግል ትርከብ ምኑ ቃድረት ይህሌት። እሊ ኩሉ አርዛቅ ጠቢዐት ለበ ሱዳን፣ ሸዐበ ሓግል ዲብ እንቱ እግል ልንበር ሌጠ እንዴ ኢገብእ፣ እብ መጃዐት እንዴ መይት ለልትርኤ እቡ ሰበብ፣ ለዲብ ሱዳን እግል ስኒን ለሐክመ ፋስድ፣ ፋሽል ወብዕንስርየቱ ለልትሌሌ አንዝመት ቱ። ለእግል ስኒን ሱዳን ለሐክመው ሽማልይን፣ አምበል ለሸርቅ፣ ቀርብ ወጅኑብ ለወደው ዝልም ወተህሚሽ፣ እታመ ህቶም ለትወለደው ወለነብሮ እቱ መናጥቅ ሽማል፣ እብ ሰበብ ፋሽለት እዳረቶም፣ ስድት መንበረት እንዴ ለሓልፍ ነብር ሀላ። እለ ዮም ነዐር ገባይል ወሐርብ ጀነራላት ልትርኤ እተ ለሀለ ሱዳን፣ ሽማልይን ምን እሊ ሸዐብ ሱዳን ፋርዳሙ ለህለው ዝልም ወተህሚሽ ምኑ እንዴ አዝመው፣ ኩሉ ሸዐብ ሱዳን ለልትነዐም እተ ደውለት እተ ኢፈከረው ምን ገብእ፣ ለምን ሐርብ አህልያ ወሐርብ ጀነራላት ለተርፍ ሸዐብ፣ እግል ሱዳን ሕተት ሕተት እንዴ ወደያ፣ ሸርቅ ወቀርብ ክል ዎሮት እብ ደውለቱ እግል ለአንፈስል እቡ ለቀድር አዋይን ልሻበብ ሀላ። እሊ ኩሉ ህዬ፣ ሕካም ፋስዳም፣ ፋሽላም ወዕንስርይን ለሰበበዉ ቶም። ሓይሳም መተንስያትና ዝልም ወተህሚሽ እንዴ ልብለ ዐለው ነዐር ሰብቦ፣ ሐንቴ ለትብለ ርእስ ዱሊ ለዐለት ዘዐሰዮብ ሰለሰ መጽንሐኩም ወዲብላ ታመት ህሌት። ኬረን ሰእዮብ። السلام عليكم ورحمة الله وبركاته. مرحبا بكم ሐይሳም መተንስየትና። ዮምማ አቅቡላምኩም ህሌና፣ ካልኣይ ክፋል ምን ሙቃበለትና ምስል ኡስታዝ ዐሊ ህንዲ፣ እዕላሚ ወመሐልል ሲያሲ። እንወድየ ምስል ለህሌነ ሙቃበለት ብክሱስ እትሊ ዲብ ሱዳን፣ ሸዐብ ሱዳን ለሓልፎ ለህለ ለከይ ሓለት፣ አው ከማን መስደድ ሸዐብ ሱዳን ለሓልፎ ለህለ፣ ያኒ ከሸዐብ ኤሪትርያ አው ከማን ዓመተን ወከመዓረደት ናይ ኤሪትርያ ካስ፣ ምን የሀም ተጃርብ እግል ንንሰእ ብና፣ አው ህዬ ለአስባብ እለ ሐርብ እለ ለአምጸአቱ፣ ሀል ሕነ ልትወፈር ዲብ ደውለትነ፣ ዲብ ዐድነ ሀለ ጋት ምን ገብእ፣ ከፎ እግል ንትዐለም ምኑ ወከፎ እግል ንትጃወዙ ህሌት እግልነ፣ ዲባ ሰኒ ንትሃጌ ህሌነ። ሰልፍ መርሐብ ብከ ኡስታዝ ዐሊ፣ ደሐን መጽአከ። ሰናይ ደሐን መጽአከ። መርሐባ፣ ሰናይ ደሐን መጽአከ። ማሺ። ጠይብ ኡስታዝ ዐሊ፣ እብለ ሐርብ ዲብ ሱዳን ገይስ ለህለ ፍንጌ ሐው፣ እስኪ አክር ሙስተጀዳት ሚ ሀለ፣ አክር አክባር ለዝሩፍ ከፎ ህሌት፣ ሰላም ከፎ ገይስ ህሌት፣ እስኪ ሽወያ ንብዘት ምን ተህበና ሸርሕ ሀበና። ብስምላህ። እተ ሰቀዘ፣ ያኒ፣ ለክልኢት ዮም፣ ያኒ፣ ምን ለሐርብ ለብጥርዎ፣ ለእትፋቅያት ለጀራ፣ ወለ ከም ዮም እግል 72 ሰዓት ለበሀላ፣ ቀደም 48 ሰዓት ለበሀላ ኩሉ ከምሰል ለሐዘወ ኢተመ እግሎምኒ። አዜ፣ ያኒ፣ ኩሉ ክልኤቲሆም ለክልኤ ጠረፍ፣ ስላሖም እንደ ከረአው፣ ያኒ ለዘቢጥ እንደ አብጠረው፣ እግለ ለሙሳዐዳት እግል ኢትትገሌ አበ ገብእ እግሎም እሊ። እለ ሰበብ ለገብአኒ ሚ ቱ፣ እኑ ለቶም ለክልኦት ነፈር ዲብ ከርቱም ልትሓረቡ። ፈዚ ዲብ ከርቱም ሚ ቱ አነ ሽወየ ቀሰቅ ሀብኮ ምን ገብእ አው ፍርሰት ሀብኮ ምን ገብእ ለካልኣይ፣ ለመናጥቅ ለከርቱም አክተር እግል ልጽበጣ ቱ ለልብል ፈርሀት ሰበት ህሌት እግሎም። ወሀላ ለዲብለ ሸዋርዕ ሰበት ልትሓረቡ ለው። ሰበት እሊ ሰዐብ ጋ፣ ዳዕም ሰሪዕ አስክ ዘ መጽአ ለአኽባር እኑ ህቱ ዲብ ከርቱም አክተር ለመናጥቅ ለጻብጥ ዐለ ልትበሀል። ላኪን ጄሽ ላለ ሕነ ከላስ አስክ ዘ ነፈግሮም ዐልነ ምነ ከርቱም ቀረብና ለልብል ህዬ ለሰምዕ። ላኪን ካርጅየን ያኒ ምን ጀሀት ሙስተቅለት እሊ ህዬ እግል ልትአከድ ኢቀደራኒ። አዜ ዲብ አይ ሐርብ ፍንጌ ክልኦት ያኒ አዳም፣ ክሊ ዐደድ ክል አክል አዳም ቀተልና፣ ክል አክል እሊ ወዴነ ሙዐዳት ሐረብ ሐረቅና ወከረብና ወእሊ ወዴነ ሳበርነ ልብሉ። ዲብ እሊ ለሰበት ሐርብ መዱን ተ፣ ለከሳይር ናለ ሙዐዳት ወናለ ለማክን ለጸብጠው እቡ ልትሃገው ዐለው። ለአኑ ለአዳም ለቀትለው እቡ ወዐደድ ለሞተ እግል ልትሃገው ምን መሐንብዕዎ ዐለው። ለአኑ ለሙጅተማዕ ደውሊ ናሱ ለሙሳዐዳት ለሐርመ ፈንጎሕ ሙሳዐዳት ለሐዙ ምኑ ለትከበቶም ኢኮኒ። ሰበት እሊ ለሐሰት ምነ አማን አበ ልትአመር ትብል ኢመቅዱር። እሊ አዜ ለወስቅ ዲመ ለሁ። ላኪን አስክ አዜ ለክልኤቲሁ እንደ ወዳ ጀሀት ካርጅየ እንደ መጽኤት ፍንጌሆም እንደ በጥረት ለሐርብ እንደ ትብጠር ሽወየ ዐለ አቀል ከም ዮም ለልትበሀል ለእምካንየትመ ሀሌት ቱኒ። አዜ ቶም ለጸዓዲ ለዐለት እግሎም ቅወት ወለዐለት እግሎም ሒለት ዲብለ ለረዓያሆም እግል ለፍግርወ ተውበ። ለረዓየ ለፍጋረት ለሻፍጎት ከማኘ ዐላመት ለተርኤ ሚት ወዳም ለሕኩመት ምን ለዐል እንደ ገአት እግሊ ለተደይር ሕኩመት ረስምየ፣ ጀሀ ረስምየ እንደ ገአት የለቡኒ። ክልኤቴሆም ፍንጌ ቃኑን ደውሊ፣ አብ ዕን ቃኑን ደውሊ ሐንቴ ቶም። ክልኤቴሆም ሱልጠት ሱዳን መስሉ፣ ወክልኤቴሆም ጄሽ ናይ ሱዳን ቶም። ሰበት እሊ ለፍርሰት ለረከበት ዲብለ እሊ እግል አዳም አፍገረው እበ። ወሐያት እቶም ምን ክላል ፖርት ሱዳን ወምን ክላል ሙሳዐዳት እግል ለዲርዋ ቱ፣ ምሳል ለልትሬት ሀለ እብለ ሰገዜ እብለ ባጽዐተ እት ለመሳለት ሙባደራት ሀሌት ምን አምሪካ ወምን ስዑድያ ወአትካደው ምን ሲል ልትበሀለ ምን ቱርክያ ወከማኛ ወአቢ አሕመድ ኢትዮጵያ ሀለ። ላኪን አስክ አዜ ምን ኢጋድ ሀለ። አዜ ለኢጋድ ሚቱ በስ፣ ያኒ አስክ ከፎ እንደ ምስል ልትገሰው ከፎ ለእትሳል ጀሬ ፍንጌሆም ለልብል ሙባደረቱ ሊት ለህሌት ኸጥወት ኢኮን፣ እግል ሐል ለገብእ ሙባደራት ከኒ ክኒ ትበህለት ከዜ ነፈር እግል ለምጽእ ቃድር፣ ያኒ እግል ለትራሸ ኢለቡኒ። ይምክን ህቶም እንደ ከረዉ ወእንደ ተፋቀው ዲቡ ልግቡ ተሐሱ። ሰበት እሊ ጊዜ ለወድዕ ክል ኢለትቃርብ ያኒ። ተማም ኡስታዝና ዐሊ፣ እስኪ ለሐርብ እንደ ተሰብደ እንደ ንርእየ፣ ወሐቀ ዋሰለት ክማ ሐር ግራየ ሰዐር ይብቀል ዲባ ለልብል መሰል፣ ክምሰሉ ሰለትዋሰል ህሌት። እለ ጀማዐት እሎም መሰለን እንሻአላህ ለሐርብ ለበጥረት ምን ገብእ፣ እሎም ክልኦት እሎም፣ ቃይድ ጄሽ ወቃይድ ደዓም ሰሪዕ ሙስተቅበሎም ሲያሰ ከፎ እግል ልግበእ ቱ፣ ሐቆ እሊ በደ እሊ ሸዐብ ዲብ እዴሆም ለበደ። ወቶም አዜ ለደዓም ሰሪዕ ለሸክስየት ሕሚድቲ ለርተበቱ። ወያኒ ጄሽ ሙምክን ዲብ ዳክሉ ተግይራት ጀሬ። ወለተግይራት መሊ ዋርድ፣ ያኒ ሀለ ወዘ ተያራት እስላሚየ ሀሌት፣ ናለ አያም ምስል በሺር ለዐለት ተያራት ሀሌት ልትበሀለ ሰገዜ። ወዘ ለሲያሲይን ሱዳንይን እቶም ቶም አሳሰን ዲብ እለ መርሐለት ለብጽሐውነ ልብሎ። ወአዜመ ዮም ለፈግረት ህሌት ሙባደረት ብዙሓም ሲያሲይን ሱዳንይን፣ አሕዛብ ገሌ ወሙስተቅሊን ለፈግረት ሙባደረት አዳም ያኒ ትስዕ ሽሩጥ ለብታ። እብለ ኦሮ ምን ለሽሩጥ ለጣልቡ አው ለኒዳእ ለወጀሀዉ፣ ዲቡ አይ ሐረካት አው እትፋቅ ለመጽእ ጀብሀት እስላሚየ ናይ ከለ በሺር ለዐለት ህተ ዲብ ትጽናሕ ዲቡ ለልብል ሸርጥ ጃሪ ቱ። አዜ እሊ ምን ለርኤ ለጄሽ ለዳክሉ ለክምሰል ልትበሀል ምን ጉራሁ ለበጥሩ ሀለው ናይ ሕኩመት አልበሺር ሀለው። ሰበት እሊ አይ ወቅት ተቅይር እንደ ወደው እብ ሸክል ብዕድ እግል ልፍገሩ ቀድሩ፣ አው እብ ቅያደት ብዕደት እግል ልፍገሩ ቀድሩ ወለአውራቅ ለለዕበት ለአክበጥዋ። ወከሲያሲየ بعد كده كمؤسسة حكومية እንደ ገሰው እሊ ወዱ። ለምሽክለት ሕሚቲ ለህሌት፣ ሕሚቲ እት ገዜ መሽሩዕ ሲያሲ እግል ለምጽእ ቃድር ይሀላ። ኩሉ አዜ ለቤልየ ቤለነ ሐቆ ለጸበጥኮ ለዐድ ወነ እንተሰርኮ እግል እሊ ሀቦ ቱ፣ እግል ሕኩመ መደንየት ሀቦ ልትበሀል ልብለና። ፈላኪን ለሕኩመ መደንየ ህቱ፣ ያኒ ለጄሽ እንዳልቀ ወለ ምስለ ጄሽ እግል ለተፍቅ ቱ ለልብል ትፍዐል የለቡኒ፣ ሩእየት ይህሌት ምኑ። አዜ ገዘ ህቱ ቡርሃን ኢሌግስ ልብለና። ላኪን ለኹጡረት ለህሌት ሚ ቱ ለአዳም ለዳዕም ሰሪዕ ለጀሀት ለመስል አው ለጀሀት ምን አግለብየት ለውላዶም ምን እግለ ዲቡ ለህለው ምን ዐድ ዐረብ ዳርፎር ቱ። ወዳርፎርይን ሀለው ከማን ቀባይል ዳርፎርየ ብዕድ ገይር ዐረብ ምስዮም ለባጥረም ሀለው። ሰበት እሊ ለሐርብ ምን መንጠቀት እብ መንጠቀት ተንተቅል ቱ ዳም እግል ተንተሂ ኢኮን። ሐል ሲያሲ የስክ አዜ ለልትበሀል ኢልትርኤ ህላኒ። ከፎ ቱ ሀል ሕሜቲ እንዴ ጌሰ ዳዕም ሰሪዕ ብዕድ አዳም እንዴ ዴረዩ እግል ልሽቄ ቱ ለልብል እስክ አዜ እለ ርኢት ይሀሌትኒ። ለጄሽ ሙምክን ቡርሃን እንዴ ምጽእ ሸቄ፣ ላኪን ለጄሽመ ሐቆለ ቡርሃን እንዴ ወርከ ከፎ ልሽቄ ቱ ምስለ ለሸዐብ ሚ ሱልጣት ለምጽኢት አው ከፎ ምስል ሹ ሱልጣት ሀል ድብለ بعد البشير ለመጽኤት ሱልጣት ታ ወለ ምስል ሕኩመት አልበሺር ለዐለት ሱልጣት ምስያ እግል ልሽቄ ቱ ለልብል ዲባመ አዝመት ህሌት። ለክልኤቶም እንዴ ተዓረውመ መሻክልነ ሕድ ሐለነ እግል ኔግስ ለልብል እስክ አዜ ርኡይ ይሀላኒ። የመቴ ለአክባር ልትሰማዕ ለሀለ እኑ ወሲቀ ድስቱርየ ለትበሀል እለ ሐቆ በሺር ለመጽኤት ወለ ለእትፋቅ ለሐስለት ተ። ለመደንይን ወዐስከርይን ምስል እንዴ ገአነ ንሕከም ወለ ልብል አዜ ለጄሽ አልጌክዋ ለልብል ኸበር ሀለ። እለ መጽአ ምን ገብእ አዜ ኸላስ መዕናቱ ሕሚቲ ምስል ለቅወ ሲያስየ ለሀሌት ድድ ለጄሽ ልብጠር ቱ መዕነት። ላኪን ከምሰሊታት መሻክል እሊ ለምስል ወቀት አሽያእ ተስተጅድ ሀሌት። ምስለ ጀዲድ ለገይስ ብዙሕ ተቀዩራት ለሐሰል ቱ። በጊድ ለትትሐለል ኢትመስልኒ ለሙስተቅበለ ሲያሲ ናል ጄሽ بعد البرهان ሙምክን እት ብዙሕ ክልኤ እትጃህ ሌግስ ቀድር። ሕሚቲ ወለመጅሙዐቱ በርዱ፣ ያኒ እንዳ አቅበለ ህቱ ሕሚቲ ዲብ ዳርፉር፣ ፊ ነሃያ ለሕኩም፣ ያኒ ፌደራል እንዳ ወሀበዮ፣ ለመንጠቀት ዳርፉር ዲበ እንደ ተሐከመ፣ ሐቆሃ እስትቅላልመ ሚ ጠልብኒ፣ ሌላ ከምሰል ሕኩም ፌደራሊ አው ሕኩም ፌደራሊ ስስ ወዳ ክልሽ። ብተእኪድ ላኪን ለሐስል ለሀላ፣ ከምሰል በዲር እንደ አቅበለ ሱዳን ምን ከርቱም ወትትሐከም ለትመስል ዐድ ኢትመስል። ላዝም ሩእየት ሐዳስ ሲያስየ ለአዳም ከፎ ምስለት ህዱ ሸቂ። ለሕኩመት ናል አክተር ምን 50 ሰነት ለሕኩመት ከርቱም ፈሽለት፣ ለኩሉ ሱዳን ዐቢ ዲባቱ እተ ዲሮ ቃድረት ለትበህል ልትሰመዕ ዐለ ህዬ። ወለሲያሲን ወቅት ለፈሽሎ ዐለው ገይሰው እንደ ዐስከር እንደ አምጽአው በዐስከር ሐኩም ዐለው። ለምሽክለትነ ለሲያሲየን ሲያሰት ተደይር ነሰይስ፣ እብ ሲያሰት እንደ ወዴነ፣ ኢዳራት እንደ ወዴነ ነዲሮ ልብሉ ይዐለው። ኩል ማ ለሒለት ሒለቶም፣ ለዓለም ሒለቶም ገብእ ገይሱ ዲብለ ጄሽ መጩ ዴሽ እብ ቅወት ጸብጠ። አዜ ለጄሽ እሊ ምን ለመናጥቅ እሊ ሃምሽ ለልትበሀል ሙሀመሽ ለዐለ፣ ያኒ ዳርፎኒ እሊ መናጥቅ ከርቱም እንደ ፈገርከ በረ ኩሉ ጠብዓን ሐረካት ሙሰለሐ ብዲብ ወገሌ ብዲብ ምን እሊ ምኑ ፈግር አዜ ለሐራክ እሊ። ወምን ከርቱም ሐክም፣ ዲብ ከርቱም ሓርቦም ዐለ። ሰበት እሊ ለክልኤቲሆም ለሙስተቅበሎም ሲያሲ፣ ያኒ ምስለ ሙተቀይር ለሐስል መጽእ ለሀለ አሕዳስ ምሰው ልትሐደድ ቱ። ላኪን ክምሰል ህውከ ሕሜቲ እስክ አዜ በርናምጅ ሲያሲ እግል ለምጽእ ቃድር ህላኒ ሩእየት ሲያሲየ ለኩን፣ ላኪን ምስል ወቅት ለሩእየት ሲያሲያት መጽእ። ለአኑ ተዳኹላት ካርጅየት ምጽአቱ፣ ደዓም ካርጅ ምጽአቱ፣ መተ ክምሰል ልትበሀል ለዐለ አው አክባር ሀሌት እኑ ጠያራት ጀዲደ አቴት እብለ መዕረከት ልትበሀል ወለጠሪቀት ለዘብጥ እበ ዐለት አክተር፣ ያኒ፣ ምትብሎ ድቀት በይነ ወአክተር፣ ያኒ፣ ምንለ ለጠያራት ለሀለ ልትበህል። እብለ እትጃህ ካልኣይ በርዱ ሰዋሪክ እግል ሕሜቲ ሰዋሪክ ሐዲስ ረክበ ምን ብዕድ ድወል ትትበህል። ሰበት እሊ ልሰዕ ለመስአለት እብለ ለመርሐለተ ኡላ ህሌት። ለክልኤቶም ለሙስተቅበሎም ገበ ንግባቱ ምስል ወቅት ለልትረኤ ሸይ ቱ። ጀሚል ኡስታዝ ዐሊ፣ እተ አዜ እንተ ትሸርሕ ጠብዐን እላ ዲበ ሱኣል ለዲቡ ንትዐዴ፣ እንተ ከማን ገሌ ተንከፍከ ምኑ ለናይለ ተህሚሽ፣ ምን ለቀርብ ሱዳን ልግበእ ወዓመተን ሸዑብ ናይ ሱዳን ዲበ አቃሊም ለህለው፣ እግለ አንዝመት ናይ ሱዳን ዳኢመን ሸክዎም፣ ተህሚሽ ወዱ፣ እሕትካር ናይ ሱልጠት ክምሰል ህሌት ምን ጃንብ ኦሮ፣ ዲበ ፈትረት ዲበ ሐልቀት ሐልፈት ካን ተሃገነ ዲብ ዐልነ፣ ለሱልጠት ምን ጃንብ ኦሮ ምን ውላድ ሽማል ተ ዳኢመን ምን ሰነት 56 አስክ እለ ፈትረት እለ ተህሚሽ ሀላ፣ ዲብ ተውዚፍ ከማን ተህሚሽ ሀላ፣ ዲብ ተዕሊም ሀላ፣ ዲብ ብናእ ወተዕሚር፣ ዲብ ኩሉ ተህሚሽ ሀላ። ዲበ ጄሽ ፊ ሐድ ዛቱ ከማን ለጀነራላቱ ለኮሎኔላቱ ኩሉ ምን እትጃህ ኦሮ ቱ፣ ሐተ ከማን ምን፣ ያኒ፣ ምን ዐዋይል ኦሮ ቱ፣ ያኒ፣ ምን ሐተ ኡስረት፣ ያኒ፣ ምክን ብዙሓም ረክብ ዲብ መስኡሊን ናይ ሕኩመት። ወዲብ እለ ፈትረት እለ ከማን አክተር አሕዛብ መዓረደት ናይ ሱዳን እግላ ሕኩመት ለትዓርድ ለዐለት፣ ዲብ እለ መሰለት እለ ናይ ተህሚሽ ህውጊት ኢኮን፣ አፍልቦም እንደ ነፍሐው፣ ያኒ፣ ተህሚሽ ሀለ ዲብ አቃሊም እሕትካር ናይ ሱልጠት ብስሁለት ከማን ህውግያም ዲቡ ኢኮን። ፈእለ መሰለት እለ ህዬ፣ ያኒ ሕነ አዜ እብ ዐድነ እግል ንቃርን ነሐዜ ህሌነ። ዲብ ዐድነ ከማን ነፍስ ተህሚሽ እሕትካር ናይ ሱልጠት ክም ሀለ ተሃጌነ ከዐነ። ወሕነ ለመሰለት እለ እንክፎ እግል ንጃወዛ እንቀድር። ክምሰል ለትም እንዴ ቤነ መዓረደት ናይ ኤረትርያ ትግበእ፣ ያኒ ኢልትሃጌ ዲበ ነፍርቦም ድነሕ በርዱ ክእነ እሕትካር ናይ ሱልጠት ዲብ ኤረትርያ ክምሰል ሀለ ኢልትሃገው ዲቡን። ሕነ ዘበገለ መሰለት እለ እግል ሙስተቅበል እንክፎ እግል ንዋጅሀ እንቀድር። ካሰተን ምን እሊ ውላድ ሙርተፈዓት፣ ምነ ኑኸብ ናይ ውላድ ሙርተፈዓት እለ መሰለት እለ እግል ትትዓለጅ ክም ህሌት እግለ ሙስተቅበለን ሐቆ ኤረትርያ ተግይር ዶል ለሐስድ ዲብ ኤረትርያ መሰለት እለ ናይለ እሕትካር ናይ ሱልጠት እግል ትትዓለጅ ክም ህሌት እግለ ምግል ሊደው ህሌት እግሎም፣ ያኒ قبل ما تقع الفاس في الراس፣ ያኒ መሰል ንብሎም፣ ያኒ ከፎ እግል ነዓልጃ እንቀድር ምን በድሪ። ትፈደል ኡስታዝ ዐሊ። እተ እሊ ሸይ ለሰኒ ለተሃገ ዲቡ ወሲቀት እብራሂም አልሙክታር ትበሀል ዐለት። ጀማዐት አፍገረው ዐለው፣ ኩለ ለወዛይፍ እት ሕኩመት ኤረትርያ ከፎ እሕትካር ሓስል ዐለ እግል ውላድ ሙርተፈዓት እሊ ከበሰ ለልብል ሸርሐው። ያኒ አነ ያኒ ብዙሓም ከማን የልብሉ ምን እሊ መዓረደት ለወዴቱ ለሸቁል ኩሉ እለ ለወዴ ለወሲቀት አክተር ሸይ እሊ ለሀበት ልብል። ለምሽክለትና ኤረትርያ ለተህሚሽ አው ለሰይጠረት ወሀይመነትና ውላድ ከበሳ ብታሪክ ምስለና ብዳየት ምስለ ተእሲስ ናይ ኤረትርያ ለደውለት ሙስተዕማር እንግሊዝ ፈግራ፣ ተማን ጥልያን ፈግራ ለመጠ ሸይ ቱ፣ ሙዓለጃት ይትጋገሉኒ። አዜ ለአዳም፣ ያኒ፣ ላይ ሰዓት በስ አድሕድነ እግል ንርዴ እንዴ ቤነ ዲብ ሱዳን፣ ያኒ፣ ላይ ሰዓት እስትዕማር ሰበት ፈግር ዐለ ወለደውለት ሸክል እግል ለሀቦ እንዴ ቤለው፣ ደውለ ዐረብየ ሙስሊመ እንዴ ቤለው ሐክሞ ዐለው ሱዳን። ሚቱ እሊ ጠይብ እሊ ለአሽካል ለብዕድ አርፎ ዲብ ሱዳን ለሀለ፣ ሀል እለ ደውለት ዐለቱ ዐረቢቱ? ያኒ ጀኑብ ዐረቢ ኮኒን ወሙስሊሚን ይዐለውን ሲሆን ሀል እለ ደውለት ትመስሎም? ለመሳልሖም ሀለ ዲበ፣ ለሀውየቶም ዲበ ረክቦ ለለበ ልትናቀሽ። ሕናመ ዲብ ኤረትርያ አዜ፣ ሉቀ ዐረብየ ወትግርኛ እንዴ ቤለው ከሐል ስያሲ በስ እግለ ወቅቱ ለገብአቱ ዳ፣ ዲብ ሐቂቀት አልአምር፣ ያኒ ቀናዐት ለዐለቱ ኢኮኒኒ። ሰበት እሊ ቱ አዜ ለዲብ ሸዐብ ኤረትርያ ሉቀ ዐረብየ ሉቀት ሙሰቀፊን ወሉቀት ሰሓፈት ተዳም ሉቀት ሸዐብ ኢኮኒ። ላኪን ለፈ ሙቃብል ትግርኛ ሉቀት ሻርዕ ተ። ክም እሊታት መሻክል እሊ ሐቆ ስኒን፣ ያኒ፣ ዳምን እሊ ውሕደ ወጠንየ ሳክት፣ ያኒ፣ እብ አሳስ ለኢለባኒ ተውሲፋት ሲያስየ ኖሱ ለእክታረየ ፊ ፈትረ ሙዐየነ መርሐለት አዝመት እግል ለቀጤ እባ ለትጃወዘየ መርሐለት ከምሰል እሊ እንዴ ነስአነ ሀለ ጌስናበ መሻክል ብዙሕ አምጽኢት። አዜ ለሙሽክለት ለዐባይ ለሙጅተመዕ እሊ ለሀይመነት ወሰይጠረት ለወደ ለዋስል ዲበ ለሀላ፣ አው ለዋጅሀ ለሀለ ህቱ ዛቱ እኑ ለሙጅተመዕ ለአልከበሳ እግል እሊ ንዛም እሊ እቱቱ። ያኒ እብ ሒለት ናሉ መጽአ አስክ እሊ። ሒለት ናሉ ወቅት ለብል ያኒ ለብዕድ ሸቀይ ኮኒኒ፣ ላኪን ለሙጅተመዕ ከምሰል ሀላ። አብ አንሱ፣ አብ ሰብኡ፣ አብ ኩሉ፣ አብ ዑማሉ፣ አብ ኩሉ እሊ ወደ ዲቡ። ለሀይመነት ሰበት ህሌት እሊ ናልየቱ እንዴ ቤለ ሸቀቱ። አዜ እሊ ፍክር ሀይመነት እሊ ተሐቂቀተን ዲብ አርድ አዜ ዲብ ኤረትርየ ኩሉ ውጹእ ዐለ። ላኪን ለእሕሳስ እኑ ለሕኩመት ሕኩመትና ተ ሕነ ለልብል አስክ እሊቱ አዜ ለንዛም አባ ለለስተፊድ ለሀለ። ቤት እግል ልዛቤ እንዴ ቤለ ነፈር ለአኑ አርድ አነ ማልኩ ህሌኮ ወለ ሰቃፈት ሰቃፈቼ ተ ወለሙወዘፍ ወለሕኩመት ላለው ውላጄ ቶም እንዴ ቤለ ናል ሐሰት ሐቂቀት ሌለ በዲቡ ሸይ እግሉ አሰሩ እንዴ ልሳዔ አስክ አዜ እግል ንዛም ደዐሞ ለ። ላኪን ለመስለሐቼ ሚ ተ ለልብል አዜ እንሰር ለሐስል። ያኒ ለአዳም ለልትረስዑ ሸይ አው ለእንፍሳል ለሐስል እቱ ሸይ ሚ ተ ወርቅሌ ፍንጌ ለደውለት እግል መን ትመስል ወፍንጌ ሐቂቀተን ለደውለት መሳልሕ መን ትራዔ ህሌት። ለደውለት እዜ ዲብ ሱዳን ሸማልይን ትመስል ወኡሰር ትመስል ወቀባይል ሙዐየነ ህሌት፣ ወምን እሎም ቀባይል አሽኻስ ሙዐየነ ህሌት። ላኪን ዲብ ጋልብ አሸዕብ አሱዳኒ ወለም እሎም ሱዳንይን ሸማልይን በርዱ ለሕኩመት መን ተሐት ገቦ ዲብ ዐዶታት ብዕድ ልትላከፎ ዐለው። ወአዜ ላተ ለነቲጀት ኩሎም አዜ ለእሳት ወኩሎም ተንክፍ ህሌት። ዲብ ኤሪትርያመ አዜ ለሀለ ለሀይመነት እሊ ወለሰይጠረት አዳም ለሙሰቀፊን ወለሸዐብ ኖሱ፣ ያኒ ኸጠእ ቱ። እሊ ሕነ ለደውለት ከምነ ኢኮኒን ለሸክላ። አው ሕነ እብሊ ዐረቢ ወትግርኛ እንዴ ቤነ እቡ ሌነአምን እቡ፣ ለዝሩፍ ሌሀ ይአስግዱን። ከምስል ሐቂቀት እንዴ ወዴነ እንዴ ነሰአናሁ፣ እሊ ጃንብ እሊ፣ የመተነ ሰበት ዐጄ መሰለኒ ኢለ፣ አው ዓዳቼ ርኤት ቱሌኮ፣ አው ሀይመነት እብ ቱሌኮ እንዴ ልቤለ ለጌሰ ለሙጅተመዕ ከበሳ ዜመ ኤመቴ ተመን ህቱ ደፍዖ ለቂመት ናሉ። አዜመ ህቱ፣ እግል ንዛም ድዱ እንዴ በጥረ እሊ ኸጠእ ቱ እንዴ ቤለ ሐቆ እግል ልሰልሑ ኢቀድራን አው እግል ልትናዘል ምነ ንዛም ሐቆ ኢቀድራን ኢፈጅር መህቱ። ለረክበዩ ሙክተሰባት አሳሰን ሑድ እበላ አደብራ። ላኪን ለምሽክለት ሚ ቱ? ለደውለት ሸክለ ከምናቱ ለልብል እሊ ብንሕነ ሕማም ሀለ ዲብለ መንጠቀት ኩለ። ናም፣ ናም። ለሸክለ ደውለት ነስአ አዳም ወፈጅር ከላስ ገሌ ትግባእ ትልፍ። እዙ ለፈጅር ለገበየ ከፈል እብ ጸሓት ወመረት ኖሱ ኢሌልያኒ አው ኢሓውኒ እንዴ ገሰ እግል ልፈክር ዲበ። እለ ገበይ ፈዕለን በጽሓ እሊ ንሕነ ኔግሳቱ፣ በልነ ነገይሳ ሌነ ገበይ ዲበ ንብጸሕቱ ለልብል ሚ ቱ ለረሽሾ ለሸክልየን፣ ለሰይጠረት ሸክልየን ወሀይመነት ሸክልየን ለሀሌት እተ። ለምሽክለት ሚ ቱ ለሀይመነት ዲብ ዳክል ለነፍስየት ለሸዐብ ለሀሌት ተአኬ፣ እለ ሀይመነት ሕኩመት ለትወድየ ዲብ ሽዑብ። ለንዛም ሙምክን ገይሽ፣ ላኪን ለሀይመነት ዲብለ ዳክል ለሀሌት እላተ ለሸማልይን ሱዳንይን ዲብ ወሀ መዒሸቶም። ሰበት እሊ ጌሰው ክል መረት በደል መ ሕኩመ መደንየ ወዱ ሕኩመት መደንየት በል ወሰሪሒን ክብ ዐለ አቀል ሐተ ፊ ሕክም አልዐስከር ናሉ እብ ሰራሐት ለሐክሙ ዳኢመን፣ ሐሰት እንደ ወዴካ አው ለሐቂቀት ሽወየ ተጅሚል እንደ ወዴካ እተ አብ ብዕድ ሸክል ግን ተቅርበ እንደ ቤለው ለወድወ ለዐለው ኸራብ አዜ ነቲጀቱ ረአው። ጄሽ ተመጽእ ጌሰው ሐረካት ሙሰለሐ ፈግረ ዲቦም። ፊ ነሃየ ለጄሽ ወቀት ለኢቀድረው ለጄሽ ኩሉ እንደ ጸብጠው ዐድ እግል ልሕከሙ እቡ ጌሰው። ጠይብ ከላስ ጄሽ ምን ለመንጠቀት ነፍግር እግለ ቤለው ሕሚቲ ፍግረው። ሕሚቲ ጌሰው ቤለው እንከሊቱ ለጅባል ከፍግር ደሀብ ከፍግር ወኩሉ ከውላት ከምጽኡ ሓርቦ ለመንጠቀት ጌሰ ህቱ። መምለከት ካሰ ናሉ ወደ ወአዴረያ፣ ሸዐብ አዴራ ወለመዋርድ አዴራ። ወበ ሓከመ፣ ወበ ሓረበዩ እግለ መንጠቀት ዳርፉር። አዜ ዲብለ መሳልሑ መጽአ፣ መዲነት ዲብለ ዓሲመት መጽአ፣ ሚ ብየ ወሚ ብኩም ጋተ ዘለ መሰለን። ላላ እንተ ከላስ አክለ ከይፍ ያልከዘ እንተ ወሊ ኩሉ ስላሕ ከተበሎ፣ ዲብ ሰላት ሰነቴን ኢቀብል ከካን። እሊ ኩሉ ሰብ ምን አግማሉ እንደ ከረዮ ምን ሓሁ እሊሁ እንስሳሁ ለልሳዕድ ዐላ ረፍዐዩ ወሰብ መዲነት ወደዩ። መሳልሕ ሀበዩ አክሩ። ወእንደ ፈንጎሕ ላለ ከላስ ተዝደፍሮ ረፍዐ ምንኩም እዘ ዲብ እንሳኩም አቅብሎ እግል ልበሎም ኢቀድር። አደመ ዲብ እተ ሐስለ ሀለ ለሀይመነት ወሰይጠረት ዲብለ ነፍስየት ለከበሰ ለሀሌት እታተ ለተርፈት ለሀሌት ደአም ለሀይመነት ወለሰይጠረት ዲብ አርድ ይሀሌት። ለዐድ ኩላ፣ ያኒ፣ አዜ ዛቱ ዝያደ ለደፍዕ ለሀለ ተመን ህቱቱ ዮም ከበሳቱ። አይ። ፈጅርመ ሙሽክለት ሐሰት ምን ገብእ፣ ህቱ ቱ ለደፍዐ ለተመን አክተር። ለአኑ ለሀይመነቱ ወለሰይጠረት ናሉ ህቱ ኖሱ መረት ናዝሉም ማዝሉም ወለ ምን ሙጅ ደወጅቦም ዲብለ ፈትረት ለከፎ፣ ያኒ መሰለት ለከፎ እግል ለዓሉጀ፣ ያኒ ምን እንደ ሐመምከ መሳራይ ልትበህል፣ ያኒ ምን ቀዳምከ መትነጃይ፣ ያኒ ውቃየ ኸይር ምን፣ ያኒ ከፎ እግል ለዓሉጀ፣ ያኒ ምን አዜ እግል ኢትምጸእ ዲቦም ዛቱ ወዲብ ኩሉ ሸዐብ ኤረትርያ እግል ኢትምጸእ ምን አዜ ከፎ እግል ለዓሉጀ በል። ህቶም ለመለስ ዜናዊ ክልመት ባህል ቱ ብዲር ቤለ ለሸዐብ ኤረትርያ ቤለ፣ ለምሽክለቱ ቤለ ህሩብ ሐለል ሀለ ቤለ፣ መዋጅሀት ይሐለል ሀለ። ለመዋጅሀት እዘ ትግበእ ገአት ምን ገብእ፣ መሰለን ንዛም ለሙቃጠዐት መዋጅሀት ይሀሌት ነዜ ለእኑ ለሸዐብ ዛቱ በራለ። ላኪን ሙቃጠዐ ሐቂቅየ ለንዛም ምን እሊ አውላድ ለከበሰ። ለቁስል ሕማም ለባጽሖም ለሀለ ገለ ግሩሱ ቦም። ለሙሰቀፊን ናሎም፣ ሚቱ ብዘበጥ አየ ዐልኩም ቀደም 30 ሰነት ወመተ አየ በጽሐኩም ለልብል ለህዬ እብ ዐጭም ለልሰመዕ ህዬ፣ ለሰምዕ እግል ለስምዕዎም ቦም። ወህቶም ኖሶም ለንዛም ከምሰል ኢመስሎም፣ እሊ ከመጅሙዓት፣ ለአኑ ህቶም ከመጅሙዓት ሰበት ልትሐረኩ። ወእሊ ሸዐብ ሐረስቶት ተቃሊድ ናሉ ሰበት፣ ወለ ጀብሀ ሸዕብየ ለተለ፣ ወዘፈቶ እሊ፣ እብለ ዳክለ ተንዚም፣ ለዋህዮታት ለልትበሀል እትሓዳት ለዐለ፣ ኩሉ ምንለ ለሙጅተመዕ ለአልከበሰ ለዐለ እሊ ምትብል፣ ለሰምሕ እቡ ለዐለ ዓዳት ወተቃሊድ ወዘፈዩ። አዜ እሊ ሊሆም፣ ያኒ፣ 100% በቀብጾ እግለ ንዛም፣ 100% ትጠበቀቱ። ለዝሉም አዜ ህቶም ኖሶም ሐቆ ትቶ ይበጥረውኒ፣ ኖሶም ሐቆ ይቃወመዎኒ። ፈጅር ለነፍስ አዜ ለሀይመነት ናይ ሸማልይን ሱዳንይን ሀሌት ክእነ እንዴ ልብሉ፣ እርወ ለሀለው ተነድድ ምኖም ዐድ ከምሰለ እግል ልብጽሑ ቀድሮ። አዜ ህቶም ቶም፣ ለአኑ ለሀይመነት እብ ስሞም ትገብእ ሀሌት። ወቶም ላኪን ሐበት ራክባመ እበ ሀለውኒ። ለዐረብ ልብሉ ንሰሚ ለአሽያእ ብሙሰመያት፣ ያኒ ለሼእ እብ ሰራሐተን እግል ልትሃገው እቡ ወሐቂቀቱ እግል ልክሸፍዎ። እሊ ተቅጥየት ደውለት፣ ያኒ፣ ዐረቢ ወትግርኘ ብዲበ፣ ላኪን ሕነ ምን ጉርን ሐክመ ለልትበሀል እሊ፣ ያኒ፣ ሕሉል ኢለመጽኢኒ። ሰበት እሊ ምለ ለተጅሩበት ሱዳን ልትዐለም ወለቦም አሽያእ ብዙሕ ዐለ። እኑ ለሐቂቀት ለጄሽ ለሐክም ለሀለ እሊ፣ ወቶም የመተ ከምሰል ውላድናቶም ነስተቅብል እቦም ለቤለው ፈጅር፣ እሎም ሰብ ከምሰል ይሕመዎም እግል ለአምሩ። እሊቱ፣ ያኒ፣ ለሼእ እግል ልብጽሖ ለቦም፣ ያኒ። ጀሚል፣ ኡስታዝ ዐሊ፣ እግል ነተላሌ ቱ እተ ሙቃበለትነ እተ አስቡዕ ለመጽእ ለህለ፣ ነፍስ እሊ መውዱዕ እሊ እግል ንዋስሉ ቱ እንሻአላህ። ወፊ ነፍስ ልወቅት ከማን፣ መውዱዕ ምህም ከማን ዲቡ እግል ነተላሌ ቱ፣ አውዳዕ ናይለ ላጅኢን ናይ ኤሪትርዪን መሲሮም ከፎ እግል ልግባእ ቱ። እትሊ አዜ ዲብ እሊ ባጽሓሙ ለህሌነ ወቅት ከፌነ እግል ኒበል፣ እትላ ሙስተጅዳት እሊ ዲብ ዮም ተሃጌነ ዲቡ ሓይሳም መተንሴትነ ካልኣይ ክፋል እንወዴ ለህሌነ ሙቃበለት ምስል ኡስታዝ ዐሊ ህንዲ፣ ካልኣይ ክፋል ዲብለ ክሉሳም ህሌነ። ሹክረን ኡስታዝ ዐሊ። ኬረን ሰእዮብ። ሐይሰ መተንስየትነ ናይ ዮም በርናምጅነ እግል ነአትምም አክባር እግል እድገምግልኩም። ቃእድ ሐሽም ሸዕብየት ሓድረት ሓለት ሱዳን ለትከስስ እተ ወደ መቃበለት ሐቴ ደውለት ምን ሕክም ዲክታቶር እንዴ ትባልሐት እት መርሐለት ዲሞቅራጥየት እግል ትትዐዴ ዴሽ ወጠኒ ተረት ዐባይ ቡ እት ልብል ሰምዐ። ቅዋት ድፋዕ ሐቴ ደውለት እት መጦር ሸዐቦም እንዴ በጥረው፣ ምራድ ወሓዚ ሸዐቦም እግል ለአትምሞ መስኡልየት ቦም እንዴ ቤላ ዲክታቶር ኢሰያስ፣ ዴሽ ሱዳን ለዲብ ሰነት 2013 መጦር ሸዐቡ እንዴ በጥራ ለሰጀለዩ ተእሪክ እንዴ ዳግም ክም ሰምዐ፣ ወወለት ገበይ ቅዋት ድፋዕ ኤረትርያ ድድ ዲክታቶርየት እንዴ ገብአ፣ እብ ደስቱር ለትትመራሕ ኤረትርያ እግል ለአድምን ዶሩ እግል ለአግደ ክም ወጅብ ሕቡር ሀላ። ቅዋት ድፋዕ ለምን ካርጅ ለመጽእ ተደክላት ወኪደት ስያደት ወጠን እተን ሌጠ በደል ዳፌዕ፣ ዲብ ዳክል ወጠን ለልትርኤ ዝልም ወደማርመ ምኑ እግል ልዳፌዕ ለአስትህል እት ልብል ዲክታቶር ኢሰያስ እብ ሐቴ እንዴ ኢለገርስ፣ ክእነ መስል ድድ መስለሐቱ ላቱ ወዐዝ ቅዱም ሀላ። ቃእድ ሐሽም ሸዕብየት፣ ለዲብ ሱዳን ገብእ ለሀላ ሐርብ አድሕድ ምን ረዪም ታብዑ ክም ሀላ ወእደ ክም አለቡ እቱ፣ ለእግል ስኒን ለትመሰነዩ ርኢስ ሱዳን ዑመር አልበሺር ክምሰል ትበረዩ፣ ወቀድየት ሱዳን ዝያድ ድወል መንጠቀት ወዐለም ክምሰል ተሀምሙመ እንዴ ኢከጅል ተሃጋ። ቃእድ ሐሽም ሸዕብየት፣ ሐርብ አድሕድ ሽማል አቶብያ ሰላም ክምሰል አክተመ፣ ዴሹ እት መዳሊት ሐዲስ እንዴ አተዩ፣ ሸዐብ ምን ሐዲስ እት ለዐስክር ክምሰል ትረአ፣ ወዲብለ መንጠቀት ብዕድ ነዐር እግል ልክለቅ ለሐዜ ሀለ እንዴ ትበህለ ልትዋገም ክም ዐለ፣ ለዲብ አሳወሮቱ ተረት ዛይደት ለዐለት እሉ ሐርብ ሱዳን፣ ክም ሐዳስ ምሽክለት እንዴ ሐስበዩ፣ ኤረትርያመ ምሽክለት ሻባተ ህሌት እት ልብል ስመዕ ሀላ። በርናምጅ አልቅዛእ አልዓለሚ ለዲብ አቅሊም ትግራይ ወዘዐ ለዐለ ቃሰት እግል ዶሉ ክም አብጠረየ ሕቡር ሀላ። መአሰሰት ቅዛእ ዐለም እሊ ለሐበረት፣ አርበዕ መወዘፍ ናይለ ቃሰት ለዲብ ትግራይ ትትርኤ ለህሌት ስርቅ ቃሰት እበ ሐብረ ሐቆ ለሀበው፣ ለመአሰሰት ዲበ መስአለት በሐስ እግል ትውዴ እንዴ ትቤ ቱ እሊ ቀራር ናሰት ለህሌት። መአሰሰት መነዘመት ምጅልስ ቅራን ወሰብ ሽርከተ ላተን መአሰሳት እንሳንየት፣ አትመቃርሖት ናይለ ቃሰት መስኡልየተን ክምተ፣ ለ5 ሚልዮን ምን ሸዐቡ ሻፍገት ራድኢት እንሳንየት ልታከል ህለ አቅሊም ትግራይ፣ እለ እግንንት ህሌት ለትትበህል ስርቅ ሕሉል እስክ ረክብ፣ ለእስክ ትግራይ ተአቲ ቃሰት እግል ዶሉ ክም አብጠረታ ሻርሐት ህሌት። ክልኦት ምን ሙወዘፊን ናይለ መነዘማት ምስል ውካለት አክባር አሶሼትድ ፕሬስ እተ ወደወ መቃበለት፣ እት መዲነት ሽራሮ ለሀላ መክዘን ምኑ ሌጠ፣ እግል 100,000 ነፈር ለትከፌ ቃሰት ክም ሰረቀት ሐበረው። ርኢስ ሕኩመት መወቀተት እቅሊም ትግራይ ጌታቸው ረዳ ምስል መስኡሊን በርናምጅ ቅዛእ ዐለም ፈርዕ ኢትዮጵያ እንዳ መሕበረ፣ እብ ሰበትለ እብ ኢገበያ ለትበጽሕ ወትትዘበል ህሌት ሰዳይት እንሳንየት ክም ናቀሸ ልትሀደግ ሀለ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።